ନାଇଁ, ନାଇଁ, ବଡ଼। ନାଇଁ, ନାଇଁ ଆଜ୍ଞା, ବଡ଼। ଦେଖନ୍ତୁ ଆଜ୍ଞା, ଶାଢ଼ୀ। ନାଇଁ, ନାଇଁ, କମ୍ ଅଛନ୍, କମ୍ ଅଛନ୍। ହେତି ମାଛ ମାନେ ବଦଲା ହେଇଛି କି ବେଶୀ, ବେଶୀ। ହଁ, ଇ ଟୁପୁଲି ଦିଆ ନାଇଁ। ହଁ। କମ୍ ସେ କମ୍ 550 ଗ୍ରାମରୁ ଉପରେ ହେବା। ନାଇଁ, ଲାଗିଛି। ବର୍ତ୍ତମାନ ସରି, ଛଅଟା, 2,40,67 ପାଇଲା। ସେ ବର୍ତ୍ତମାନ 700 ଗ୍ରାମରୁ ସବୁ ଏକ। ସେ କୁଣ୍ଡ ମାନେ ଫଟେଇ ଦେଲେଣି। ଶୀଘ୍ର ସେଲ୍ କରିକି ପୁଣି ଇଏ କରିବ। ତାପରେ ମାଗୁର ଛାଡ଼ିଛି, ଗୋଟେ ଟାଙ୍କି ମାଗୁର ଛାଡ଼ିଛି। ମାନେ ଇଏ କୀର୍ତ୍ତିମାଲରେ ଗୋଟେ ନରେଶ ପ୍ରଧାନ। ଇଏ ଆଭରେଜ ସେଇ 200, 250। ଗୁଟେ ଘଣ୍ଟା ଏଇଟା ଲାଗେ, ଗୁଟେ ଘଣ୍ଟା ଲାଗବା। ଏଟା ଭଙ୍ଗି ଦେବ କି? ହଁ, ଇଏ। କେନ୍ଟା ବାହାର କର? ଇଟା ବି ଲାଗିଛି, ଆରେ ଇ ବି ଲାଗିଛି। ହଁ, ଦିଅ, ଦିଅ, ଦିଅ। ବାଏ। ଆବେ, ଆବେ, ଆବେ। ଇଟା ଆଜ୍ଞା, ଆବେ, ଆବେ, ଆବେ। ଆରେ, ଆରେ, ପଡ଼ିଗଲା। ହଁ, ଠିକ୍ ଲାଗିଛି। ଛାଡ଼ି, ଛାଡ଼ି ଦିଅ। ଠିକ୍ ଲାଗିଛି। ଜାଲଟା କେତେ ଅଛି? ସେଟା ଅନ୍ କର ଆଗେ। ଏ ପଡ଼ିଯିବ, ତଳେ ପଡ଼ିବ, ହେଇଠି ଗଲା, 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 ତାକୁ ପକାଅ ଆଗେ। ନଷ୍ଟ ହେଇଯିବ। ପକା, ପକା ଆଗେ ବାଲି। ଦେଖ। ସେଟା ଆସ୍ତେ କାଢ଼। ଏଇଟା ଅନ୍ କେନ୍ଟା? ହେଟା, ହେଟା। ଜିରୋ। ଆଉ ଥରେ। ଜିରୋ ଅଛି କି? ଏକ ହେଇଯାଉଛେ ନା, ଏଟା କେନ୍ତା? ଜିରୋ। 10 ଗ୍ରାମ ଅଛି, ହେଲା? 15 ଗ୍ରାମ। 15 ଗ୍ରାମ 200। ଏ ବ୍ଲଡ ଆସିଗଲା। 15 ଗ୍ରାମ। ହଁ। 25 ହେଲା। ନାଇଁ, 253 ଗ୍ରାମ ଅଛି। ହଁ, ସେ କହୁଛି 2.1। ଦେଖା ହୁଏନି। ତାମାନେ 250 ଆଉ କ'ଣ? 250 ଗ୍ରାମ ପାଖାପାଖି। ୱେଟ୍ଟା ଆସୁନି, ମାଛଟା ଆଉଛି ତ? ଆଉ ଟିକେ ଉପରକୁ, ନାଇଁ, ନାଇଁ, ଆସୁନି। ସେଇଟା ରଖନ୍ତୁ, ରଖନ୍ତୁ। ହଁ, ଏବେ କ୍ଲିୟର ଆଇଲା, ଆଇଲା। 253 ଗ୍ରାମ। 253 ଗ୍ରାମ। ଏ ବ୍ଲଡ ଆସିଲା, ପକେଇ ଦିଅ ତାକୁ। ସେମିତି ଡାଲା ସବୁ। ବାହାରି ପଲା। ଘରେ ରଖିଦିଅ। ତାମାନେ ଏକଦମ 250 ଗ୍ରାମ। ସେ କହୁଥିଲେ 200ରୁ 250 ଗ୍ରାମ। ଖାଦ୍ୟ ଟିକେ ଦିଅନ୍ତୁ।